ບ້ານຫໍແຮດ ເພິ່ນເຮັດໂຮງທານເປັນເຂົ້າຈີ່ ໃນມື້ອື່ນ ຕໍ່ມາ ນາງດວງເດືອນ ສຸລະທິວາ ນາງນາທີ ນາຍນາທີ ສຸລະທິວາ ນາງສາວກັນນິກາ ກາລະເກດ ອັນນີ້ພີ່ນ້ອງບ້ານໂນນຍາງ ຮ່ວມທຳບຸນຄົນລະ 100 ບາດ. ໂອ້ ອະນຸໂມທະນາສາທຸ. ເອົາເບິດເລີຍເດີ ຂອງຊຳລວຍເບິດມື້ນີ້ ຄືເບິດ ເບິດເລີຍ ຮະ. ສຳລັບພີ່ນ້ອງຈອງໂຮງທານໄວ້ ມື້ອື່ນກໍຊິມີຊື່ຕິດໄວ້ຕາມຊື່ ຕາມຊື່ມື້ອື່ນ. ເພາະສະນັ້ນພີ່ນ້ອງມາທຳບຸນມື້ອື່ນນີ້ ຢ່າລືມແນວມາຫໍ່ເດີ ຢ່າລືມມາຫໍ່ເອົາບຸນ ບຸນຕ້ອງຫໍ່ ຄືເພິ່ນເອົາແນວກິນຂຶ້ນເມືອຈາກວັດນັ້ນເນາະ ຫໍ່ເອົາບາດນີ້.